መጽሐፈ ሕጹጻን ቀዳማዊ ምዕራፍ 12። ወእሉ እሙንቱ እለ መጽኡ ኀበ ዳዊት ከመ ይርድእዎ እንዘ ሀለወ በሴቄላቅ እንዘ ኅጡእ ውእቱ እምገጸ ሳኦል ወልደ ቂስ። እሉ በኍልቆሙ ጽኑዓን ወረዳእያን በቀትል ወነዳፍያን በየማኖሙ ወበፀጋሞሙ ወወጻፍያነ በሞጸፈ እብን ወነዳፍያነ ጥቀ እምአኀዊሁ ለሳኦል። ወእምብንያምኒ መልአክ አግዳዜር ወኢዮአስ ወልደ ሰማ ሞዓባዊ ወአዝሄል ወፋሌጥ ደቂቀ አዝሞት ወበራኪያ ወኢዮሄል አናቶታዊ ወሳምያስ ዘእምብሔረ ገባኦን ብእሲ ጽኑዕ ወርዑስ በዲበ 30 ዕደው ወኤርምያስ ወኢዮሄል ወኢዮናን ወኢዮዛብት ገድሮታዊ ወኤልዮዝ ወኢያሪሙት ወበዓልያ ወሰማርያ ወሰፋጥያስ ዘእምብሔረ አርፋት ወኤልቃና ወኤስያ ወኤልሄል ወኢዮዛር ወየስምብአም ቆሮራውያን ወኢያሄል ወዝብድያ ደቂቀ ኢያርአም ወልደ ጌዶር። ወእምጋድ ተፈልጡ ወፈለሱ ኀበ ዳዊት በገዳም ዕደው ጽኑዓን በኃይል ዕደው መስተቃትላን በቀትል ወይክሉ ጸዊረ ወልታ ወኲናት ወገጾሙኒ ግሩም ከመ ገጸ አንበሳ ወገይዳን ከመ ወይጠል ወይረውጹ ውስተ አድባር ወያፈጥኑ። ወአዝርኒ ቀዳማዊ መልአክ ወአብዱያን ካልእ መልአክ ወኤልያብ ሣልስ መልአክ ወመስማን መልአክ ራብዕ ወኤርምያስ መልአክ ኃምስ ኤቲ መልአክ ሳድስ ወኤልሄል መልአክ ሳብዕ ዮሐናን መልአክ ሳምን ወኤልዛባድ መልአክ ታስዕ ኤርምያስ መልአክ 10 መክበናኢ መልአክ 11። እሉ እሙንቱ መላእክት እምደቂቀ ጋድ መላእክተ ሐራ ወአሐዱ እምኔሆሙ ዘይንእስ ለ100 ወዘየዐቢ ለ1000። እሉ እሙንቱ እለ ዐደዉ ፈለገ ዮርዳኖስ በቀዳሚ ወርኅ እንዘ ምሉእ ውእቱ እስከ ጽንፋ ወጐዩ ኵሉ ቈላት ዘምሥራቅ ወዘምዕራብ ወዝንቱ ፍጽመ ዲበ ኵሉ ርእሶሙ ወሰደድዎሙ ለኵሎሙ እለ የኀድሩ አፍላገ እመንገለ ጽባሕ እስከ ዐረብ። ወመጽኡ ዕደው እምደቂቀ ብንያም ወእምደቂቀ ይሁዳ ለረድኤቱ ለዳዊት። ወዳዊትኒ ወፅአ ወተቀበሎሙ ወተአምኆሙ ወይቤሎሙ እመ በሰላም መጻእክሙ ኀቤየ ለረዲኦትየ ይከውን ዕሩፈ በላዕሌክሙ ልብየ ወእመሰ ኢታገብኡኒ ኀበ ጸላእትየ ወለእመ አመንክሙ ኮንክሙ ረድኤተ ወአንጻሕክሙኒ ሊተ ይርአይ አምላከ አበዊነ። ወእመሰ ትትጓሐለዉ ለተጻርሮትየ በዘአልቦ ዐመፃ ውስተ እዴየ ይርአይ አምላከ አበዊነ ወይገሥጽ ወረድእዎ በጌዱዱ ወመንፈስ አጽንዖ ለአማሳይ አሐዱ እምእልክቱ ርእሰ 30 መላእክት። ወይቤሎ ሑር ዳዊት ወልደ እሴይ ወሕዝብከ ሰላም ለከ ወሰላም ለረድኤትከ እስመ ረድአከ አምላክከ። ወተወክፎሙ ዳዊት ወሤሞሙ መላእክተ ለጽኑዓን። ወእምናሴ ተፈልጡ ወገብኡ ኀበ ዳዊት አመ ይመጽኡ ኢሎፍሊ ይትቃተልዎ ለሳኦል ኢረድኦሙ እስመ በምክር ተገብረ በኀበ ርኡሳኒሆሙ ወኢሎፍሊ ለኢሎፍሊ እንዘ ይብሉ ለአርእስተ ዕደው እልክቱ ይትመየጥ ኀበ እግዚኡ ሳኦል ወአመ የሐውር ብሔረ ሴቄላቅ። ወተፈልጡ ምስሌሁ እምናሴ አዳና ወዮዛብድ ወኤድሄል ወሚካኤል ወዮዛብድ ወኤልዩ ወሳሊሳል እሉ እሙንቱ ርኡሳነ አእላፈ ምናሴ። ወእሉኒ ተባአሱ ምስለ ዳዊት በደወለ ጌዱር እስመ ጽኑዓን በኃይል ኵሎሙ ወኮኑ ርኡሳነ ዲበ ሰራዊት እስመ ለለ ዕለቱ ይመጽኡ ኀበ ዳዊት ለረድኤት እንዘ ትዕይንት ዐቢይ ከመ ትዕይንተ እግዚአብሔር። ወከመዝ ውእቱ አስማቲሆሙ ለመላእክተ አሕዛብ እለ መጽኡ ኀበ ዳዊት ኀበ ኬብሮን ከመ ያግብኡ መንግሥተ ሳኦል ኀበ ዳዊት በከመ ቃለ እግዚአብሔር። ወደቂቀ ይሁዳ ስርግዋን በንዋየ ሐቅል ወእለ አርማኅ 680 ጽኑዓን ለቀትል። ወእምነገደ ስምዖን እለ ጽኑዓን በኃይል ወበተቃትሎ 701። ወእምደቂቀ ሌዊ 406። ወኢዮዳይኒ መስፍን ለቤተ አሮን ወምስሌሁ ዕደው 730። ወሳዶቅኒ ወሬዛ ጽኑዕ በኃይል። ወመላእክትኒ እለ ተሠይሙ ዲበ ልደተ አቡሁ 22። ወእምደቂቀ ብንያም አኀዊሁ ለሳኦል 300 ወዓዲ መብዝኅቶሙ የዐቅቡ ቤተ ሳኦል። ወእምደቂቀ ኤፍሬም 280 ዕደው ጽኑዓን በኃይል ወተባዕያን በልደተ አበዊሆሙ። ወእመንፈቀ ነገደ ምናሴ 1080 እለ ተሰምዩ በስመ ዳዊት ከመ ያንግሥዎ። ወእምደቂቀ ይሳኮር ዕደው ጠበብት በእማንቱ መዋዕል ወዘየአምሩ ዘይገብሩ እስራኤል ለቀደምቶሙ 200 መላእክት ወኵሎሙ አኀዊሆሙ ምስሌሆሙ። ወእምዛብሎን እለ ወፅኡ ለቀትል ወእለ ጽኑዓን ለፀዊረ ንዋየ ሐቅል 5000። ወእሉ እሙንቱ እለ ወፅኡ ለረድኤት ምስለ ዳዊት ወኢተረክበ ፅቡስ አሐዱ እምኔሆሙ። ወእምነገደ ንፍታሌም መላእክት ርኡሳነ 1000 ወምስሌሆሙ ዕደው ርሱያን በንዋየ ሐቅል ወበወላትው ወበኵያንው 3700። ወእምነገደ ዳን እለ ይክሉ ቀትለ 280 ወ700። ወእምነገደ አሴር እለ ይወፅኡ ረድኤተ ለቀትል 4000። ወእማዕዶተ ዮርዳኖስ እምነ ሮቤል ወጋድ ወእመንፈቀ ነገደ ምናሴ እለ ይጸውሩ ንዋየ ሐቅል 12000። ወእሉ ኵሎሙ ዕደው ሠናይት ወመስተቃትላን በአሐቲ ነፍስ ወበአሐቲ ምክር። ወመጽኡ ውስተ ኬብሮን ከመ ያንግሥዎ ለዳዊት ላዕለ ኵሉ እስራኤል። ወኢተርፈት አሐቲ ነፍስ እምእስራኤል እንተ ኢገብአት ኀበ ዳዊት ከመ ታንግሦ ለዳዊት። ወነበሩ ህየ ሠሉሰ መዋዕለ እንዘ ይበልዑ ወይሰትዩ እስመ አስተዳለዉ ሎሙ አኀዊሆሙ ወቅሩባኒሆሙ እስከ ይሳኮር ወዛብሎን ወንፍታሌም። እሉ እሙንቱ እለ አምጽኡ ሎሙ ዲበ አግማሊሆሙ ዲበ አእዱጊሆሙ ወዲበ አብቅሊሆሙ ወዲበ አልህምቲሆሙ መባልዕተ ወሐሪጸ ወዳቤላ ወአስፈሬዳተ አስካለ ወይን ወዘይት ወአልህምተ ወአባግዐ ወአጣሌ ብዙኃነ እስመ ፍሥሓ ወሐሤት ኮነ ለእስራኤል።